Hey guys, welcome to back my channel with my new video. तो मैं अभी दीदी के घर में हूँ और आज जा रहे हैं, आज हमारे कैमरामैन के साथ बाय बाय भांडुर यात्रा देखने, जो कि आप लोग जानते हो वर्ल्ड फेमस मंदिर है। तीन दिन बीत चुका है, आज चौथा नंबर दिन है। तो आज जा रहे हैं, तो चलो जाते हैं। आज जाएंगे मीना बाजार घूमेंगे और लड़की और ब्रेक बैठेंगे, तो आप लोगों का दिखाऊंगा मजा उसका। और मैं वीडियो ना तीन चार पार्ट में डिवाइड करके जो मैं डालूंगा, क्योंकि लोक महोत्सव का अलग डालूंगा, का अलग डालूंगा और जो बाजार है ना, जो कि सस्ते में बहुत बहुत सारी चीज़ें मिलती है, तो उसका अलग डालूंगा। तो तीन पार्ट में डिवाइड करूंगा वीडियो को और डालूंगा। पार्ट आएगा ना, उस दिन का पूरा वीडियो डालूंगा। तो वीडियो जरूर देखना, और करना, शेयर करना, कमेंट करना। बड़ा नहीं है, तो सुंदर बात है। सब्सक्राइब जरूर करना। आप लोगों के लिए इतना मेहनत कर रहा हूँ, तो सब्सक्राइब जरूर करना। ऐसा वीडियो पाने के लिए। जय श्री राम। गाइस, घर से निकल के हम लोग मीना बाजार की तरफ जाने लगे। ये हमारा शुरू हो चुका है। ये है मंदिर, जो कि बहुत फेमस मंदिर है, माँ काली मंदिर बरगढ़ का, और इसके पीछे है गांधी। तो ये जगह हम कल आएंगे। हम लोग एंट्री करने लगे मीना बाजार की तरफ। गाइस, हम लोग आ चुके हैं मीना बाजार। हम लोग अभी एंट्री करेंगे और आप लोगों को दिखाएंगे सब कुछ। हम इसको लेहटी बोलते हैं, जो कि बड़ा बड़ा है और यहाँ पे बैठेंगे बाद में। गाइस, हम लोग छः लोग आए हैं, अभी दो लोग गुम हो चुके हैं। यहाँ पे बहुत भीड़ हुआ है, बहुत ज़्यादा ही। देख सकते हैं कितना भीड़ हुआ है। और अभी जाएंगे हम लोग हर तरफ घूमेंगे फिरेंगे। ବାଇ ୱାନ୍ ଘରକୁ ଆସନ୍ତୁ, ଗୋଟିଏ ଅଫିସ କିଣି ଆଉ ଗୋଟିଏ ଆଇସ୍କ୍ରିମ୍ ମାଗଣାରେ। गाइस, कुछ भी बैठोगे तो 50 रुपया टिकट इसका। कोई भी चीज़ बैठोगे तो, छोटा हो, बड़ा हो, जैसा भी इंसान हो, 50 रुपया एक, कुछ भी बैठोगे तो। तो आओ बरगढ़ उड़ीसा धनु यात्रा के लिए, देखने के लिए। और देखियो, बहुत मज़ा आएगा। यहाँ पे पान बनाया जाता है और पीने के लिए शरबत बनाया जाता है। ଶୀତଳଷଷ୍ଠୀ ବରଗଡ଼ ଧନୁ ଯାତ୍ରା, ଇଂଲିଶ ପଢ଼ଲେ ABCD, Odia ପଢ଼ଲେ ମାତ୍ରା, ଲାଗ୍ସି ପୁରା ଖତରା, ତୁଇ ବୁଝି ଯା ମୋର୍ ପୁତ୍ରା, କି କଥା କଥା ଥି ତତେ ହେଇଗଲା ମାଡ଼। ଭାଇମାନେ ଯେବେ ବସଲେ ପାର୍ଟି ଫୁଲ୍ ହାର୍ଡ, ଆମର୍ ଭାଇମାନେ ଯେବେ ବସଲେ ପାର୍ଟି ଫୁଲ୍ ହାର୍ଡ। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। गाइस, ये बच्चे लोगों के लिए है, हमारे लिए नहीं। ଲାଖ ଲାଖ ପରେ ମଜା, ଆଉ ଭାତରେ ବୋଲସି ରାଜା। ପୁଷ୍ ମାସେ ଦେଖ ଗର୍ଜି ଯାସି ବରଗଡ଼ ଗାନା ବଜା। ଛୁଆମାନଙ୍କର ସାଙ୍ଗେ ଦେଖ ଖୁସ୍ ହଉଛେ ଅଜା, ଆରୁ ବରଗଡ଼ର ଧନୁ ଯାତ୍ରା ଫୁଲ୍ ମାରମା ମଜା। ତେହେଲକା ମଚବା ଆଉ ମଚାନ ହଲି ଯିବା। କଂସ ରାଜାର ହସି ଥି ବରଗଡ଼ ଖିଲଖିଲାବା। ଏକଲା ନାଇଁ ନ, ଆମର୍ ସାଙ୍ଗେ ମହାକାଲ ବାବା, ଆରୁ ଦୁନିଆକେ ଲଗାଲୋ ସମ୍ବଲପୁରୀ ହାୱା। ଗିରା ନଦୀ ଥି ସାଜି କରି ବନି ଯାସି ଯମୁନା। କଂସ ମାମୁର ଚିଠି ଦେଖି କାହ୍ନା ନାଇଁ କରେ ମନା। କାହ୍ନାକେ ମାରବାର ମାମୁ କଂସର ଯୋଜନା, ସବୁ ଫେଲ୍ ହେଇଗଲା ସିଷ୍ଟମ ମାମୁ କଂସର ବାହାନା। ଧନୁ ଯାତ୍ରା ଭିତରେ ଦେଖ ସମ୍ବଲପୁରୀ ଗାନା, ଆମର୍ ଧନୁ ଯାତ୍ରା ଭିତରେ ଦେଖ ସମ୍ବଲପୁରୀ ଗାନା। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। ସିଧା ଆସିଯିମା ମୋର୍ ମା ମାଟି ଉପରେ। ଚାଷୀମାନେ ଦିନ ରାତ ଖଟୁଛନ୍ ଯେନ୍ ଉପରେ। ବରଗଡ଼କେ ଭାଦାଣ୍ଡି ସଜନେ ତନୁ ରୋଗରେ। ସମ୍ବଲପୁରୀ ହେଣ୍ଡଲୁମ୍ ସାମନେ ତୁଇ ବେଟା ଯୁଗରେ, ତୁଇ ବେଟା ଯୁଗରେ, ତୁଇ ବେଟା ଯୁଗରେ, ତୁଇ ବେଟା, ତୁଇ ବେଟା, ତୁଇ ବେଟା ଶୁନ୍। ସମ୍ବଲପୁରୀ ଦି ଆଏ ମହୁବାଲା ରସ୍, ବରଗଡ଼ର ଚାଉଲ ବରା ପୁରା ଏ ଫେମସ୍। 12 ମାସି 13 ତିହାର ନୂଆଖାଇ ଏ ବଡ଼, ଖରା ସହି ନାଇଁ ପାରୁଛା ବୁଲିଆ ଟିଟଲାଗଡ଼। ସତ୍ କଥା ଆଏ ଇଟା, କଥା ନାଇଁ ସେ ବଡ଼ ବଡ଼ ବେ, କାକେ ନାଇଁ ଡର ଇଟା ବାଘମାନଙ୍କର ବରଗଡ଼ରେ। ଶୁନ୍ ବେଟା ଅଙ୍କିତ ରାଜର ସୁଇଟ୍ ବାଲା ଧୁନ୍, ଆଉ ନିଜର ଦମେ ଠିଆ ହେଲା ଦେଖ ବରଗଡ଼ିଆ ମିଥୁନ୍। ସମ୍ବଲପୁରର ଶୀତଲ ଷଷ୍ଠୀ, ବରଗଡ଼ ଧନୁ ଯାତ୍ରା। ଇଂଲିଶ ପଢ଼ଲେ ABCD, Odia ପଢ଼ଲେ ମାତ୍ରା। ଲାଗ୍ସି ପୁରା ଖତରା, ତୁଇ ବୁଝି ଯା ମୋର୍ ପୁତ୍ରା। କି କଥା କଥା ଦି ତୋତେ ହେଇଗଲା ମାଡ଼। ଭାଇମାନେ ଯେବେ ବସଲେ ପାର୍ଟି ଫୁଲ୍ ହାର୍ଡ, ଆମର୍ ଭାଇମାନେ ଯେବେ ବସଲେ ପାର୍ଟି ଫୁଲ୍ ହାର୍ଡ। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। ଲାଖ ଲାଖ ପରେ ଯା ଆଉ ଭାତରେ ବୁଲସି ରାଜା। ପୁଷ୍ ମାସେ ଦେଖ ଗର୍ଜି ଯାସି ବରଗଡ଼ ଗାନା ବଜା। ଛୁଆମାନଙ୍କର ସାଙ୍ଗେ ଦେଖ ଖୁସ୍ ହଉଛେ ଅଜା। ଆରୁ ବରଗଡ଼ର ଧନୁ ଯାତ୍ରା ଫୁଲ୍ ମାରମା ମଜା। ତେହେଲକା ମଚବା ଆଉ ମଚାନ ହଲି ଯିବା। କଂସ ରାଜାର ହସି ଥି ବରଗଡ଼ ଖିଲଖିଲାବା। ଏକଲା ନାଇଁ ନ, ଆମର୍ ସାଙ୍ଗେ ମହାକାଲ ବାବା। ଆରୁ ଦୁନିଆକେ ଲଗାଲୋ ସମ୍ବଲପୁରୀ ହାୱା। ଗିରା ନଦୀ ଥି ସାଜି କରି ବନି ଯାସି ଯମୁନା। କଂସ ମାମୁର ଚିଠି ଦେଖି କାହ୍ନା ନାଇଁ କରେ ମନା। କାହ୍ନାକେ ମାରବାର ମାମୁ କଂସର ଯୋଜନା, ସବୁ ଫେଲ୍ ହେଇଗଲା ସିଷ୍ଟମ ମାମୁ କଂସର ବାହାନା। ଧନୁ ଯାତ୍ରା ଭିତରେ ଦେଖ ସମ୍ବଲପୁରୀ ଗାନା, ଆମର୍ ଧନୁ ଯାତ୍ରା ଭିତରେ ଦେଖ ସମ୍ବଲପୁରୀ ଗାନା। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। ସିଧା ଆସିଯିମା ମୋର୍ ମା ମାଟି ଉପରେ। ଚାଷୀମାନେ ଦିନ ରାତ ଖଟୁଛନ୍ ଯେନ୍ ବୁପରେ, ବରଗଡ଼ କେ ଧାନ ସଜନେ କନମୁ ରୋଗରେ, ସମ୍ବଲପୁରୀ ହେଣ୍ଡଲୁମ୍ ସାମନେ ତୁଇ ବେଟା ଝୁକ ରେ, ତୁଇ ବେଟା ଝୁକ ରେ, ତୁଇ ବେଟା ଝୁକ ରେ, ତୁଇ ବେଟା, ତୁଇ ବେଟା, ତୁଇ ବେଟା ଶୁନ୍। ସମ୍ବଲପୁରୀ ବିଟ୍ ଆଏ ମହୁବାଲା ରସ୍, ବରଗଡ଼ର ଚାଉଲ ବରା ପୁରା ଏ ଫେମସ୍। 12 ମାସି 13 ତିଆ ନୂଆଖାଇ ଏ ବଡ଼, ଖରା ସହି ନାଇଁ ପାରୁ ଯା ବୁଲିଆ ଟିଟଲାଗଡ଼। ସତ୍ କଥା ଆଏ ଇଟା, କଥା ନାଇଁ ସେ ବଡ଼ ବଡ଼ ବେ, କାକେ ନାଇଁ ଡର ଇଟା ବାଘମାନଙ୍କର ବରଗଡ଼ରେ। ଶୁନ୍ ବେଟା ଅଙ୍କିତ ରାଜର ସୁଇଟ୍ ବାଲା ଧୁନ୍, ଆଉ ନିଜର ଦମେ ଠିଆ ହେଲା ଦେଖ ବରଗଡ଼ିଆ ମିଥୁନ୍। ସମ୍ବଲପୁରର ଶୀତଳ ଷଷ୍ଠୀ, ବରଗଡ଼ ଧନୁ ଯାତ୍ରା, ଇଂଲିଶ ପଢ଼ଲେ ABCD, Odia ପଢ଼ଲେ ମାତ୍ରା, ଲାଗ୍ସି ପୁରା ଖତରା, ତୁଇ ବୁଝି ଯା ମୋର୍ ପୁତ୍ରା, କି କଥା କଥା ଦି ତତେ ହେଇଗଲା ମାଡ଼। ଭାଇମାନେ ଯେବେ ବସଲେ ପାର୍ଟି ଫୁଲ୍ ହାର୍ଡ, ଆମର୍ ଭାଇମାନେ ଯେବେ ବସଲେ ପାର୍ଟି ଫୁଲ୍ ହାର୍ଡ। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। ଲାଖ ଲାଖ ପରଜା ଆଉ ହାଟରେ ବୁଲସି ରାଜା, ପୁଷ ମାସେ ଦେଖ ବଢ଼ି ଯାସି ବରଗଡ଼ ଗାନା ବଜା। ଛୁଆମାନଙ୍କର ସାଙ୍ଗେ ଦେଖ ଖୁସ୍ ହଉଛେ ଅଜା, ଆରୁ ବରଗଡ଼ର ଧନୁ ଯାତ୍ରା ଫୁଲ୍ ମାରମା ମଜା। ତେହେଲକା ମଚବା ଆଉ ମଚାନ ହଲି ଯିବା, କଂସ ରାଜାର ହସି ଥି ବରଗଡ଼ ଖିଲଖିଲାବା। ଏକଲା ନାଇଁ ନ ଆମର୍ ସାଙ୍ଗେ ମହାକାଲ ବାବା, ଆରୁ ଦୁନିଆକେ ଲଗାଲୋ ସମ୍ବଲପୁରୀ ହାୱା। ଜିରା ନଦୀ ଦି ସାଜି କରି ବନି ଯାସି ଯମୁନା, କଂସ ମାମୁର ଚିଠି ଦେଖି କାହ୍ନା ନାଇଁ କରେ ମନା। କାହ୍ନାକେ ମାରବାର ମାମୁ କଂସର ଯୋଜନା, ସବୁ ଫେଲ୍ ହେଇଗଲା ସିଷ୍ଟମ ମାମୁ କଂସର ବାହାନା। ଧନୁ ଯାତ୍ରା ଭିତରେ ଦେଖ ସମ୍ବଲପୁରୀ ଗାନା, ଆମର୍ ଧନୁ ଯାତ୍ରା ଭିତରେ ଦେଖ ସମ୍ବଲପୁରୀ ଗାନା। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। ଖାଲି ଆଡ଼େ ଖାଇବ। ଏଇଟା ନା ଖାଇବ। ସିଧା ଆସିଯିମା ମୋର୍ ମା ମାଟି ଉପରେ। ଚାଷୀମାନେ ଦିନ ରାତ ଖଟୁଛନ୍ ଯେନ୍ ବୁପରେ, ବରଗଡ଼ କେ ଧାନ ସଜନେ କନମୁ ରୋଗରେ, ସମ୍ବଲପୁରୀ ହେଣ୍ଡଲୁମ୍ ସାମନେ ତୁଇ ବେଟା ଝୁକ ରେ, ତୁଇ ବେଟା ଝୁକ ରେ, ତୁଇ ବେଟା ଝୁକ ରେ, ତୁଇ ବେଟା, ତୁଇ ବେଟା, ତୁଇ ବେଟା ଶୁନ୍। ସମ୍ବଲପୁରୀ ବିଟ୍ ଆଏ ମହୁବାଲା ରସ୍, ବରଗଡ଼ର ଚାଉଲ ବରା ପୁରା ଏ ଫେମସ୍। 12 ମାସି 13 ତିଆ ନୂଆଖାଇ ଏ ବଡ଼, ଖରା ସହି ନାଇଁ ପାରୁ ଯା ବୁଲିଆ ଟିଟଲାଗଡ଼। ସତ୍ କଥା ଆଏ ଇଟା, କଥା ନାଇଁ ସେ ବଡ଼ ବଡ଼ ବେ, କାକେ ନାଇଁ ଡର ଇଟା ବାଘମାନଙ୍କର ବରଗଡ଼ରେ। ଶୁନ୍ ବେଟା ଅଙ୍କିତ ରାଜର ସୁଇଟ୍ ବାଲା ଧୁନ୍, ଆଉ ନିଜର ଦମେ ଠିଆ ହେଲା ଦେଖ ବରଗଡ଼ିଆ ମିଥୁନ୍। ସମ୍ବଲପୁରର ଶୀତଳ ଷଷ୍ଠୀ, ବରଗଡ଼ ଧନୁ ଯାତ୍ରା, ଇଂଲିଶ ପଢ଼ଲେ ABCD, Odia ପଢ଼ଲେ ମାତ୍ରା, ଲାଗ୍ସି ପୁରା ଖତରା, ତୁଇ ବୁଝି ଯା ମୋର୍ ପୁତ୍ରା, କି କଥା କଥା ଦି ତତେ ହେଇଗଲା ମାଡ଼। ଭାଇମାନେ ଯେବେ ବସଲେ ପାର୍ଟି ଫୁଲ୍ ହାର୍ଡ, ଆମର୍ ଭାଇମାନେ ଯେବେ ବସଲେ ପାର୍ଟି ଫୁଲ୍ ହାର୍ଡ। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା, 2-3 ବରଷ ପରେ ଧନୁ ଯାତ୍ରା ଫେର୍ ହେବା। ଲାଖ ଲାଖ ପରଜା ଆଉ ହାଟରେ ବୁଲସି। ଲାଗ୍ସି ରାଜା। ପୁଷ୍ ମାସେ ଦେଖ ଗର୍ଜି ଯାଏସି ବରଗଡ଼ ଗାନା ବଜା। ଛୁଆ ମାନକର୍ ସାଙ୍ଗେ ଦେଖ ଖୁସ୍ ହଉଛେ ଅଜା। ଆରୁ ବରଗଡ଼ର ଧନୁ ଯାତ୍ରା ଫୁଲ୍ ମାରମା ମଜା। ତେହେଲକା ମଚବା ଆଉ ମଚାନ୍ ହଲି ଯିବା। କଂସ ରାଜାର ହସି ଥି ବରଗଡ଼ ଖିଲଖିଲାବା। ଏକଲା ନାଇଁ ନ ଆମର୍ ସାଙ୍ଗେ ମହାକାଲ ବାବା। ଆରୁ ଦୁନିଆକେ ଲଗାଲୋ ସମ୍ବଲପୁରୀ ହାୱା। ଗିରା ନଦୀ ବି ସାଜି କରି ବନି ଯାଏସି ଯମୁନା। କଂସ ମାମୁର ଚିଠି ଦେଖି କାହ୍ନା ନାଇଁ କରେ ମନା। କାହ୍ନାକେ ମାରବାର ମାମୁ କଂସର ଯୋଜନା, ସବୁ ଫେଲ୍ ହେଇଗଲା ସିଷ୍ଟମ ମାମୁ କଂସର ବାହାନା। ଧନୁ ଯାତ୍ରା ଭିତରେ ଦେଖ ସମ୍ବଲପୁରୀ ଗାନା, ଆମର୍ ଧନୁ ଯାତ୍ରା ଭିତରେ ଦେଖ ସମ୍ବଲପୁରୀ ଗାନା। ଖେଲ୍ ହେବା, ଖେଲ୍ ହେବା, ଇଥର ଖେଲ୍ ହେବା। तो गाइस, तो चलो, हमारा आज का हो गया। तो आज हम घर जाते हैं। चलो, फिर कल आएंगे, कुछ अलग नज़ारा दिखाएंगे आप लोगों को। तो आज का हो गया, चलो जाते हैं घर। तो जरूर देखिए वीडियो। जय श्री राम। କେତେ ଲେଖା ଅଣ୍ଡା ଆମଲେଟ୍? କେତେ ଲେଖା ଅଣ୍ଡା ଆମଲେଟ୍? ସିଧା ଆସିଯିମା ମୋର୍ ମା ମାଟି ଉପରେ। ଚାଷୀ ମାନେ ଦିନ ରାତ ଖଟୁଛନ୍ ଯେନ୍ ବୁକରେ। ବରଗଡ଼କେ ବାଦାଣ୍ଡି ସଜନେ କନ୍ ମୁରୁଗରେ। ସମ୍ବଲପୁରୀ ହ୍ୟାଣ୍ଡଲୁମ୍ ସାମନେ ତୁଇ ବେଟା ଯୁଗରେ। ତୁଇ ବେଟା ଯୁଗରେ, ତୁଇ ବେଟା ଯୁଗରେ, ତୁଇ ବେଟା, ତୁଇ ବେଟା, ତୁଇ ବେଟା ଶୁନ୍। ସମ୍ବଲପୁରୀ ଦି ଆଏ ମହୁବାଲା ରସ୍, ବରଗଡ଼ର ଚାଉଲ ବରା ପୁରା ଏ ଫେମସ୍। 12 ମାସି 13 ତିହାର ନୂଆଖାଇ ଏ ବଡ଼, ଖରା ସହି ନାଇଁ ପାରୁଛା ବୁଲିଆ ଟିଟଲାଗଡ଼। ସତ୍ କଥା ଆଏ ଇଟା, କଥା ନାଇଁ ସେ ବଡ଼ ବଡ଼ ବେ, କାକେ ନାଇଁ ଡର ଇଟା ବାଘମାନଙ୍କର ବରଗଡ଼ରେ। ଶୁନ୍ ବେଟା। तो गाइस, हम लोग घर आ चुके हैं, तो हमारा वीडियो लाइक करिए पूरा देख के और सब्सक्राइब करिए चैनल को, शेयर करिए, लोगों को पहुंचाइए। धनु यात्रा वर्ल्ड फेमस है और आप लोग भी आइए देखने के लिए बरगढ़ उड़ीसा, और ज़रूर आइएगा, कहीं से भी होगा तो ज़रूर आइए। जय श्री राम दोस्तों, सब्सक्राइब कीजिए चैनल को, आपके लिए मेहनत किया है इतना।